ນເນາະ ທັກທາຍສະບາຍດີຈ້າເນາະ. ມື້ນີ້ນະ ເຮົາຈະເດີນທາງໄປໄທກັນນະຈ້າເນາະທຸກຄົນເນາະ ກັບທີມງານ S2S Band ນະຈ້າເນາະທຸກຄົນເນາະ. ຕອນນີ້ຮອດດ່ານສາກົນເນາະ ວຽງຈັນໜອງຄາຍກັນແລ້ວນະຈ້າເນາະ. ດຽວຕິດຕາມກັນນະວ່າທຣິບທ່ຽວໄທຂອງເຮົາໃນຄັ້ງນີ້ຈະເປັນແນວໃດນະຈ້າທຸກຄົນເນາະ. More than the sunshine in my eyes. You got those pretty eyes in your head, you know it. You got me dancing in my bed, so let me ສະໜາມບິນອຸດອນແລ້ວຈ້າທຸກຄົນ. ຕອນນີ້ນະຈ້າ ສາວໆກຽມພ້ອມນະຈ້າ ດຽວເຮົາຈະເຊັກອິນຂຶ້ນເຄື່ອງບິນກັນຈ້າທຸກຄົນ. ພ້ອມບໍ່? ພ້ອມແລ້ວຈ້າ. ໄປກັນເລີຍ. ຮອດຈຸດເຊັກອິນແລ້ວເນາະ ຕອນນີ້ເນາະ. I got my head out the sunroof. I'm blasting our favorite tunes. I only got one thing on my mind. You got me stuck on the thought of you. You're making me feel brand new. You're more than the sunshine in my eyes. You got those pretty eyes in your head, you know it. You got me dancing in my ຕອນນີ້ຮອດກຸງເທບແລ້ວເດີນະຈ້າເນາະ. ຕອນນີ້ເຮົາຮອດກຸງເທບແລ້ວເນາະ. ດຽວເຮົາຊິເຂົ້າໄປເອົາກະເປົາເດີນທາງຂອງເຮົາຢູ່ພຸ້ນເນາະ. ຕອນນີ້ພີ່ຜິງມາລໍຖ້າຮັບແລ້ວນະຈ້າ. ໄດ້ກະເປົາມາແລ້ວເນາະ. ດຽວກຽມພ້ອມຈ້າທຸກຄົນ ອອກໄປແລ້ວວັນນີ້ເນາະ. ພີ່ຜິງມາຮັບແລ້ວນະຈ້າເນາະ. ຕອນແລງຊິຈັດໜັກ ຊີຟູດ. ເອີ ຕອນແລງເຮົາຊິໄປລົງເຮືອກັນນະຈ້າ. S2S Band ຈັດໜັກຈັດເຕັມນະຈ້າເນາະ. ລ້ຽງແບບຂຶ້ນເຮືອສຳລານນະຈ້າ ໄມ່ເມົາໄມ່ກັບ. ຕອນນີ້ເຮົາມາຮອດໂຮງແຮມກັນແລ້ວນະຈ້າທຸກຄົນ ລະພີຣີສອດນະຈ້າເນາະ. ກຽມເກັບເຄື່ອງເນາະ ກຽມເກັບເຄື່ອງຂຶ້ນໄປເຊັກອິນເນາະ ນີ້ເລີຍເນາະ ກັບສາວໆ S2S Band ນະຈ້າ. ມາລະເດີ. ໂອເຄ ຕອນນີ້ເຮົາກຳລັງຂຶ້ນໄປທີ່ພັກກັນນະຈ້າທຸກຄົນເນາະ. ອັນນີ້ເຮົາກໍຮອດຫ້ອງກັນແລ້ວນະຈ້າ. ດຽວເຮົາໄປເບິ່ງກັນຈ້າ ດຽວເຮົາໄປເບິ່ງຫ້ອງກັນຈ້າ. ພັກສາມຄົນ ຫ້ອງສວຍງາມຢູ່ນະຈ້າ. ຕອນນີ້ເຮົາຢູ່ທາງໜ້າໄອຄອນສະຫຍາມນະຈ້າທຸກຄົນເນາະ ແຕ່ວ່າລໍຖ້າອວຍລົດ ເທີນລົດ ເພາະວ່າລົດຕິດມາກ ຄິດຮອດບ້ານທັນທີ ຊີວິດສະໂລໄລຟ໌. ດຽວມາລຸ້ນກັນວ່າເຮົາຊິລົງເຮືອທັນບໍ່ນະຈ້າເນາະ. ເຂົ້າມາຮອດໄອຄອນສະຫຍາມແລ້ວຈ້າທຸກຄົນ. ຕອນນີ້ຄືວົນຊອກຫາບ່ອນຈອດລົດໄປ 20 ນາທີ ສ່ວນຊິໄດ້ຈອດ ເບິ່ງດູນີ້ ລົດຫຼາຍແຮງພຸ້ນນະ. ຕອນນີ້ເນາະ ໄປເຖາະ ໄປຂຶ້ນເຮືອກັນຈ້າທຸກຄົນ ດຽວບໍ່ທັນນະຈ້າເນາະ. ເຮືອທຽບທ່າ 5 ໂມງຈ້າເນາະ. ໃນທີ່ສຸດກໍໄດ້ທີ່ຈອດລົດແລ້ວຈ້າ. ຍ່າງອອກຈາກໄອຄອນສະຫຍາມ ຊິໄປຂຶ້ນເຮືອນະຈ້າທຸກຄົນເນາະ. ເລັ່ງລີບມາກເລີຍຕອນນີ້. ເຖິງແລ້ວຄ່ະ ໄອຄອນສະຫຍາມຄ່ະ. ດຽວເຮົາໄປຂຶ້ນເຮືອກັນນີ້ເລີຍ ລໍຕາມເລີຍຄ່ະ. ຕຽມຂຶ້ນເຮືອແລ້ວຈ້າທຸກຄົນ. ນີ້ເນາະ ເຮືອທີ່ເຮົາຊິຂຶ້ນເນາະ ໄປກັນເລີຍຈ້າ. Didn't even ask me what I wanted. You made dumb assumptions. Clearly not your forte. Clearly don't be fucking. You been fucking liars. Thought that I should let you know. And you was talking free. ຕອນນີ້ເຮົາໄດ້ຂຶ້ນໄປທີ່ຊັ້ນເທິງຂອງໄອຄອນນະ ຮ້ານອາຫານກັນນະຈ້າທຸກຄົນ. ນຈັ່ງໃດສາວໆ ຫຼັງຈາກທີ່ໄປລ່ອງເຮືອມາ? ກຳລັງຈະພັກຫຼາຍ ແຊບບໍ່? ຄັກເນາະ ວິວສວຍມາກ ສວຍ ສວຍມາກ ແບບວ່າປະທັບໃຈທີ່ສຸດເລີຍ. ເອີ ຕອນນີ້ເຮົາກຳລັງຊິໄປໃສ? ໄປກິນອາຫານຕໍ່ຈ້າ. ກິນອີກແລ້ວ ໄປກິນຄົນເອີຍ. ເມື່ອກີ້ລົງໄປ ອາຫານຫຼູ ເມື່ອກີ້ລົງໄປບຸບເຟ ຂຶ້ນມາຈະໄປກິນອາຫານຫຼູອະໄລກໍໄມ່ຮູ້ອີກແລ້ວນະຈ໊ະ. ຕອນນີ້ເຂົ້າມາໃນໄອຄອນສະຫຍາມ ເອີ ໄອຄອນສະຫຍາມຈ້ະທຸກຄົນເນາະ. ຄຸ້ມຄ່າບໍ່? ຄິດວ່າຄຸ້ມຄ່າສຸດໆເນາະ. ຖ້າບໍ່ມາຢູ່ໃນ S2S ນີ້ ບໍ່ໄດ້ມີໂມເມັນແນວນີ້ເດີ. ເອີ ສະປອດດີແຮງບອສນະ ເນາະ. ອັນນີ້ນະ ຄົນຊວນ ຄົນຊວນມາລ່ອງເຮືອ ສະໜຸກມາກ ອີ່ມມາກ. ໂອ້ຍ ຕອນນີ້ສອງສາວກຳລັງເຮັດຄອນເທັນຖ່າຍຮູບກັນນະຈ໊ະເນາະ. ຕອນນີ້ຂຶ້ນມາຮອດຊັ້ນ 6 ແລ້ວເນາະເຈົ້າທຸກຄົນເນາະ. ເພິ່ນພາມາລ້ຽງຕໍ່ເນາະ ນີ້ເລີຍຮ້ານອາຫານນະຈ໊ະ. ຂຶ້ນມາແລ້ວຢາກຈະບອກວ່າມັນງາມແຮງ. ດຽວແມ່ ມັນງາມແຮງ ມັນສວຍມາກ. ອ່ະ ງາມບໍ່? ຊິປີ້ນໃຫ້ເບິ່ງແລ້ວເດີ ຊິປີ້ນໃຫ້ເບິ່ງແລ້ວເດີ. ໜຶ່ງ ສອງ ສາມ ວ້າວ. ເຂົ້າມາໃນຮ້ານອາຫານແລ້ວຈ້າທຸກຄົນ ຫຼູຫຼາອະລັງການມາກ. ມາທຸກຄົນ ຫຼັງຈາກທີ່ໄປຂຶ້ນເຮືອໄປໄອຄອນສະຫຍາມ ຕອນນີ້ມາທີ່ເດີພັບບລິກນະຈ໊ະ. ມາກິນເຫຼົ້າ ບອສພາມາລ້ຽງເຫຼົ້ານີ້ເລີຍເນາະ. ດຽວເຮົາເຂົ້າໄປເບິ່ງບັນຍາກາດທາງໃນເນາະ. ທຸກຄົນ ມື້ນີ້ມື້ທີສອງແລ້ວເນາະ ເຮົາກຳລັງຈະເດີນທາງໄປວັດພະແກ້ວກັນເນາະ. ຕອນນີ້ແວ່ກິນເຂົ້າຢູ່ນະຈ໊ະເນາະ. ອັນນີ້ແມ່ນອາຫານເຊົ້າເນາະ ຈະຄວບສວຍໄປເລີຍ ເພາະວ່າຊົ່ວຊິຮອດອັນວັດພະແກ້ວ 11 ໂມງນະ. ວ່າອະລຸນ and go back and party here 1 hour. ມາວັດພະແກ້ວກັນຈ້າທຸກຄົນ. ນີ້ແຄ່ເຫັນແຄ່ທາງເຂົ້ານະທຸກຄົນ ຍັງອະລັງການ ເບິ່ງໄໝ ຍັງບໍ່ແມ່ນທາງໃນເດ້ນີ້ ສຸດຍອດເດ້ ງາມແຮງນະຈ໊ະເນາະ. ງາມບໍ່ພູທອງ? ຄັ້ງແລກນະ. ງາມ ງາມ ຄັ້ງແລກໄດ້ມາ ຄັ້ງແລກເນາະ. ປ້າ ຄົນມາງາມໆເລີຍ. ຄັນບໍ່ຂາຍ S2S ນີ້ບໍ່ໄດ້ມາແບບໂມເມັນແບບນີ້ເລີຍ. ພໍ S2S ແບຣນຈຶ່ງໄດ້ມາຢູ່ວັນນີ້ເນາະທຸກຄົນ. ມາທ່ຽວແບບຈັດເຕັມຂະໜາດເນາະ. ເບິ່ງແມ່ ພາກັນໃສ່ຊຸດລາວມາ ສວຍບໍ່? ໃສ່ຊຸດລາວມາເຢືອນຢູ່ກຸງເທບຈ້າ. ນັກທ່ອງທ່ຽວບັກຫຼາຍ ແລ້ວເຮົາກໍນຸ່ງຜ້າສິ້ນມາ ເຂົາມອງກັນໃຫຍ່ເລີຍອະ ເຂົາມອງເຮົາໃຫຍ່ເລີຍນະ ວ່າອີນີ້ມັນຄົນລາວແນ່ນອນ. ກຽມເຂົ້າໄປແລ້ວເນາະທຸກຄົນເນາະ ຫໍພະແກ້ວ ວັດພະແກ້ວເນາະ ຢູ່ກຸງເທບນະຈ໊ະເນາະ. ອັນນີ້ເພິ່ນໃຫ້ໃສ່ແມສກ່ອນເຂົ້າໄປນະຈ໊ະ ເຮົາຢູ່ທາງດ້ານໜ້າແລ້ວເນາະທຸກຄົນເນາະ. ເດີ ສາວໆ S2S ແບຣນພາທ່ຽວ. ມາເຫັນເນາະ ບຸນຮອດຈອດເຖິງແລ້ວເນາະ. ຜູ້ນ້ອງເຂົ້າໄປເບິ່ງຫໍພະແກ້ວ ວັດພະແກ້ວ ໄປໄຫວ້ແລ້ວເປັນແນວໃດ? ເຫັນອົງພະແກ້ວແລ້ວເປັນແນວໃດ? ຮູ້ສຶກປາບປື້ມຫຼາຍທີ່ວ່າໄດ້ມາຫໍພະແກ້ວແຫ່ງນີ້ເນາະ ບໍ່ຄິດບໍ່ຝັນວ່າຊິໄດ້ມີບຸນວາສະໜາໄດ້ເຂົ້າມາກາບມາໄຫວ້ເນາະ ຮູ້ສຶກແບບປະທັບໃຈສຸດໆເລີຍ. ເຂົ້າໄປທາງໃນເນາະ ໂຄດງາມເລີຍເນາະ ປານຢູ່ເມືອງສະຫວັນເລີຍເນາະ ເອື້ອຍວັນດີເນາະ. ແມ່ນ ງາມແຮງ. ແບບປື້ມໃຈ ແລ້ວກະ ຄົນໜາວຄ່ອຍລຸກ ຄິດວ່າຄຸ້ມບໍ່? ຄຸ້ມສຸດໆເລີຍ ຄັນບໍ່ໄດ້ຂາຍແບຣນນີ້ນະ ຄັນບໍ່ໄດ້ຂາຍດີທັອກນີ້ນະ ບໍ່ໄດ້ມາແທ້ໆເນາະ. ວ່າງາມ ງາມອີ່ຫຼີເດີທຸກຄົນເນາະ ງາມອີ່ຫຼີເລີຍເນາະ. ນີ້ທຸກຄົນຕື່ນຕາຕື່ນໃຈກັບການເຫັນພະແກ້ວມໍລະກົດຄັ້ງແລກນະຈ໊ະເນາະ. ເຊິ່ງສະຖານີຕໍ່ໄປຂອງເຮົາ ຫຼັງຈາກກິນເຂົ້າສວຍຮຽບຮ້ອຍແລ້ວເນາະ ເຮົາກໍຈະໄປກຽມເຄື່ອງໄປທີ່ງານຮັບລາງວັນເນາະ ທັອບແບຣນຂອງ A2S ແບຣນນະຈ໊ະ ຕໍ່ດ້ວຍງານປາຕີ້ນະຈ໊ະເນາະ ຈັດໜັກຈັດເຕັມອີກແລ້ວຈ້າ ບໍ່ເມົາບໍ່ກັບອີກແລ້ວ ເພິ່ນວ່າຊັ້ນເດນະ. ດຽວຕິດຕາມກັນຈ້າທຸກຄົນເນາະ ວ່າມັນຈະເປັນແນວໃດເນາະ ໃນງານກາງຄືນຂອງເຮົາເດີ. ຫຼັງຈາກໄປເລາະໄປທ່ຽວມາເນາະ ຕອນນີ້ເຮົາກະກຳລັງຊິເດີນທາງໄປຮ່ວມງານຮັບລາງວັນເນາະ ທັອບແບຣນຂອງຟູມິໂນ A2S ແບຣນນະຈ໊ະທຸກຄົນເນາະ. ອັນນີ້ກໍຄືຈະໃສ່ຊຸດລາວມາຈ້າທຸກຄົນເນາະ ດຽວລໍເບິ່ງກັນຈ້າ. ທຸກຄົນ ຕອນນີ້ຮອດໜ້າໂຮງແຮມແລ້ວເນາະ ດຽວເຮົາຊິເຂົ້າໄປທາງໃນກັນຈ້າ ດຽວເນາະຊິໄປຈັບລາງວັນນຳບອສກັນນະຈ໊ະທຸກຄົນເນາະ. ເນາະ ສິນຄ້າຂອງເຮົາ A2S ແບຣນນະຈ໊ະທຸກຄົນເນາະ ໄດ້ຮັບລາງວັນກາຣັນຕີ ບໍ່ຕ້ອງຢ້ານວ່າເປັນສິນຄ້າໂນເນມ ເພາະວ່າເຮົາໄດ້ຮັບລາງວັນມາ 6 ປີຊ້ອນກັນແລ້ວຈ້າທຸກຄົນເນາະ ປີນີ້ 2023 ກໍໄດ້ເຊັ່ນດຽວກັນນະຈ໊ະ ນີ້ເລີຍຈ້າ. ຕອນນີ້ເຮົາຮອດຮ້ານອາຫານ ຫຼືວ່າຄາຣາໂອເກະຊິຕີ້ນະຈ໊ະເນາະ ແອດກຸງເທບກັນຈ້ະເນາະ. ຫຼັງຈາກທີ່ວ່າອອກມາຈາກໂຮງແຮມງານຮັບລາງວັນນະຈ໊ະ ຂອງ A2S ແບຣນນະຈ໊ະ ຕອນນີ້ເຮົາກະເດີນທາງມາປາຕີ້ກັນນະຈ໊ະເນາະ. ສະນັ້ນເນາະ ດຽວມື້ນີ້ເນາະຈະເອົາບັນຍາກາດທາງໃນໃຫ້ເບິ່ງ. ຕອນນີ້ສາວໆກະພາກັນປ່ຽນເຄື່ອງກັນແລ້ວນະຈ໊ະເນາະ. ກຽມເຂົ້າໄປໃນງານເລີຍຈ້າ. ຕອນນີ້ເຂົ້າໄປທີ່ຫ້ອງຄາຣາໂອເກະກັນນະຈ໊ະເນາະທຸກຄົນເນາະ. ໂຕແທນ A2S ແບຣນຈະຢູ່ໃນຫັ້ນເນາະ. ຕອນນີ້ເຮົາກໍເຂົ້າມາໃນຮ້ານແລ້ວເນາະ ເຊິ່ງບັນຍາກາດໃນຮ້ານກໍຈະປະມານນີ້ນະຈ໊ະທຸກຄົນເນາະ. ປະມານນີ້ເລີຍເນາະ ເຢັນສະບາຍ ລົມເຢັນດີນະຈ໊ະທຸກຄົນເນາະ. ນີ້ເລີຍເນາະ ສວຍງາມມາກ. ຕອນນີ້ເນາະ ເຮົາຊິກັບກັນແລ້ວເນາະທຸກຄົນເນາະ ກັບນະຄອນຫຼວງວຽງຈັນແລ້ວ ແຕ່ວ່າແວະກິນກ໋ວຍຕຽວຢູ່ນະ. ຄືມື້ຄືນປາຕີ້ຈັດໜັກຈັດເຕັມແຮງ ສຽງບໍ່ມີ ຮ້ອງເພງ ໂອ້ຍ ບໍ່ໃຫ້ວ່າ ສຽງຫາຍ ສຽງຫາຍ ແຕ່ກໍຍັງພະຍາຍາມເຮັດວລັອກໃຫ້ເບິ່ງນະຈ໊ະເນາະ. ຕອນນີ້ແວ່ກິນກ໋ວຍຕຽວກ່ອນເນາະ ດຽວເຮົາຊິໄປຂຶ້ນຍົນຢູ່ທີ່ດອນເມືອງກັນນະຈ໊ະທຸກຄົນເນາະ ຫຼັງຈາກທີ່ກິນກ໋ວຍຕຽວຮຽບຮ້ອຍແລ້ວນະຈ໊ະທຸກຄົນເນາະ. ຊື້ຂອງຝາກກັບບ້ານກັນນະຈ໊ະທຸກຄົນ ນີ້ເລີຍເນາະ ພ້ອມກັບຢາແກ້ເມົາຄ້າງນະຈ໊ະທຸກຄົນ. ສ່ວນຫຼາຍຊື້ແຕ່ຂອງຝາກລູກສາວນະ ຂະໜົມກຸບກິບຈ໊ະທຸກຄົນເນາະ. ດຽວໄປທີ່ສະໜາມບິນກັນເລີຍເນາະ. ແລະຕອນນີ້ເນາະທຸກຄົນ ເຮົາກະກັບມາຈາກກຸງເທບແລ້ວເນາະ ຮອດອຸດອນແລ້ວເນາະ. ຕອນນີ້ກະເປັນ ເຂົາເອີ້ນວ່າໄລຍະສຸດທ້າຍຂອງຄລິບນີ້ແລ້ວເນາະ ເຊິ່ງຢາກຈະຂໍຂອບໃຈ ຫຼືວ່າຂໍຂອບຄຸນກັບ H2S Band ເນາະ ທີ່ໃຫ້ໂອກາດເນາະ ແລະ ຊັບພອດ ແລະ ເປໜັກມາກ. ຂອບຄຸນບອສສົ້ມນະ ຂອບຄຸນພີ່ຜິງເນາະ ຂອບຄຸນທຸກໆຄົນເນາະ. ຍິນດີທີ່ໄດ້ຮູ້ຈັກກັບທຸກໆຄົນໃນງານລ້ຽງ H2S Band ເນາະ ແລະ ມື້ນີ້ເນາະ ເຮົາຈະໄປຖາມຄວາມຮູ້ສຶກຂອງຕົວແທນທີ່ວ່າເດີນທາງໄປນຳເຮົາໃນມື້ນີ້ນະ ວ່າເພິ່ນຮູ້ສຶກແນວໃດ ຄຸ້ມບໍ່? ແຕ່ສຳລັບແມ່ຂາວນະ ຄຸ້ມມາກ ໂຄດຄຸ້ມ ມ່ວນແຮງ ມ່ວນແບບແອວຫາຍ ສຽງກະຫາຍໄປເລີຍ. ເງິນລາງວັນໃນກະເປົາມາມູນຄ່າ 2,000 ກວ່າບາດ ໄດ້ເງິນລາງວັນມາ 1,400 ແອວແບບເຂັດຈ້າເທີເນາະ ແອວເຂັດ ສຽງຫາຍໄປເລີຍ ຄຸ້ມຈ້າເນາະ. ຂອບໃຈອີກຄັ້ງ ຂໍຂອບຄຸນມາກຄ່ະບອສສົ້ມນະ. ດຽວຖາມຄວາມຮູ້ສຶກຂອງຕົວແທນດີກວ່າເນາະ. ເຮລໂລ ສະບາຍດີນະທຸກຄົນເນາະ. ບອກເລີຍວ່າທຣິບນີ້ນະ ຄຸ້ມຄ່າ ຄຸ້ມຄ່າສຸດເລີຍນະທຸກຄົນນະ. ບອສສາຍເປໜັກມາກເນາະ ແລະ ຂອບຄຸນບອສມາກນະຄະ ທີ່ຕ້ອນຮັບເປັນຢ່າງດີ. ຂອບຄຸນພີ່ຜິງທີ່ອຳນວຍຄວາມສະດວກ ແລະ ຕ້ອນຮັບເປັນຢ່າງດີ. ບອກເລີຍນະວ່າທຣິບໜ້າຈະໄມ່ພາດແນ່ນອນ. ຄ່ະ ກ່ອນອື່ນໝົດນະຄະ ຕ້ອງຂໍຂອບຄຸນພີ່ຜິງຄ່ະ ຂອບຄຸນບອສສົ້ມຄ່ະ ທີ່ວ່າຕ້ອນຮັບພວກເຮົາເປັນຢ່າງດີນະຄະ ພາໄປເມົາທຸກຄືນເລີຍຄ່ະ ແຈກໜັກມາກ ສາຍເປມາກຄ່ະ. ບອກເລີຍວ່າໂອກາດໜ້າຈະໄມ່ພາດອີກຄ່ະ ປີໜ້າເຈີກັນແນ່ນອນຄ່ະ H2S Band ຄືທີ່ສຸດຄ່ະ. ແລະກໍຝາກບອກບອສສົ້ມນະຄະ ຮອບໜ້າເຮົາໄມ່ເອົາແລ້ວນະ ອະໄລນະ ຊື່ເຫຼົ້າຫຍັງເກາະ? ເຫຼົ້າຄົນກາເຟ ອະໄລ ເຮົາໄມ່ເອົາແລ້ວນະ ເຫຼົ້າຄົນກາເຟນີ້ຄືແບບນອກນະ ທີ່ສຸດໃນລາວ. ແຕ່ຂອບຄຸນມາກຈິງໆນະ ໄອ້ທີ່ຈິງກໍຄືຢາກລອງມາກ ແຕ່ລອງໄປແລ້ວນອກຈາກທຸກຄົນນະທີ່ມາໃນວັນນີ້ຄືດີໃຈມາກ ແລ້ວກໍສະໜຸກມາກ ພູດໄມ່ຢຸດ ອັນນີ້ຄືແບບໄມ່ຢຸດເລີຍ ຂໍຮ້ອງໃຫ້ຢຸດພູດເຖາະ ນາງແບບຊອບມາກນະ ຄືແບບວັນດີຄືແບບທີ່ສຸດແລ້ວໃນທຣິບນີ້ ຖືກໃຈທີ່ສຸດ ໄປໃສໄປກັນ ເຈີກັນໃນເດືອນໜ້າຂອງທຣິບຕໍ່ໄປນະທຸກຄົນເນາະ. ຄົນໃດທີ່ວ່າສົນໃຈຢາກມາເປັນຕົວແທນຈຳໜ່າຍກັບ H2S Band ເນາະ ທັກອິນບັອກສອບຖາມລາຍລະອຽດເຮົາໄດ້ເນາະ ບໍ່ວ່າຈະເປັນສາຍງານຂອງພູທອງ ຫຼື ສາຍງານຂອງວັນດີກໍທັກໄດ້ເນາະ. ເຊິ່ງຜູ້ນີ້ຢູ່ອັດຕະປືນະເຈົ້າເນາະ ພາກໃຕ້ຂອງປະເທດລາວເນາະ ອັນນີ້ຢູ່ນະຄອນຫຼວງວຽງຈັນເລີຍເນາະ. ມັກຄົນໃດເຂົ້າຫາຄົນນັ້ນເນາະ. ສຳລັບມື້ນີ້ພວກເຮົາຂໍລາໄປແລ້ວນະເຈົ້າເນາະ. ບາຍບາຍ.